ሰላማትና ከበቶ ትረይ መቅሩብ እንደ ገብአኩም ዲብ ታብዖት በርናምጃትና ለህሌኩም ሓይሳም ወሓይሳት መተቅበለት እብ ወክድ ስቱዲዮና እክል ሕስ አሰማን ገብአላ ናይላ ሰዓት አክባር ትግረይት እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አነ። ሰልፍ ለዐበይ ርእስ ለአክባር ቡግና አስተብዴ። ዲብ ኦሮባ ወዐለ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ገብል አስመነ ተመ። አስመረ መሓደራት ማሕበር ሙደርሲን ሰርገላ። ጸዕዳ ክርስትያን ኬዋ ደረሳ ዲብ ሕፍዘት ማይ ወትርበት ገብአት። ስሪላንካ ህጁማት እርሃብ ክምሰል ገብአ ሸረሐ። ቅብለት ኩርያ ሸሬሕ ጆን ቦልተን ሰቀቶ። ሆላንድ እብ በዲል ጣቀት ለሸቄ ጀልበት ሰርገለት። እት ተፋሲሉ እግል ንትዐዴ፣ ብና ወጠን እት መደት ሰላም ወዐማር እባ ትብል ስቅረት፣ ዲብ ዮም 18 አብሪል ዲብ መዲነት ለንደን ለትከሰተ 15ይ ወዐለ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ኦሮባ፣ እብ ለትፈናተ ወራታት መሓደራት ምህነት ወሲሚናራት ገብእ ቱ እንደ ዐለ፣ ዮም ምን ጋጽ አምሱ እብ ንያረት ተመ። እትሊ ሐድ 700 ወከይል ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ወእጀኒት አማነት ክምሰልሁመ፣ ብዕዳም ዐዙመት ለገብአት እግሎም መትነዛም ወጠን ኤሪትርይን ወዲፕሎማሲይን ሻርኮ እቱ ለህለው ናይ ሖል ወዐለ፣ አብካት ክሰት ረስማል ዲብ ኤሪትርያ ሄረር ተዓዲን ፖታሽ ክሉል ወብዕድ መጃላት ለከስስ ሸሬሕ ዲበ መጃላት እበ ሸቆ ውላድ ካርጅ ቀደመ። መስኡል መርከዝ ከራይጥ ወሐብሬ ኤሪትርያ ሌተናል ኮሎኔል ጆሜትራ ጌታቸው መርሐጼን ሄኒ፣ እስትራትጅየት ወጠን ዐቦት ወአውለውያትና ለትብል ዲበ ልሰርገል ለሀላ በርናምጃት ዲብ ድራሰት ዕሉም ለአተንከበ ናይ ረዪም ወቅሩብ እስትራትጅየት ወጠን ወዐቦት ናይለ መጽእ ወክድ አዋይኑ ለረከዘ ተውዴሕ ፋይሕ ቀደመ። መስኡል ቀድያት ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ እብ ጀህቱ፣ ዲብ ቀበት ዐድ ልሰርገል ለሀላ በርናምጃት ብና ወዐማር እግል ለህሌ ባይአመ ለህሌነ መርሐለት ሰላም ለጠልቦ ክምሰልቱ እንደ ሐበረ፣ መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ጃልየት ወመሓብር ወጠን አደቀቦት፣ ክምሰልሁመ ወራታት ልጀን ወጠን ዲብ አደቀበ አግቡይ ሸቅል እግል ልትዐዴ ምነ ልትከደም እቱ ለቡ ወልትከደም እቱ ለሀላ ጋር ክምሰልቱ እብ ተፋሲል ወደሐ። እምበል እሊ ዐደዮ ጂል ሐዲስ ምን ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ምጅልስ አምን፣ አደቀቦት ዕላቀት መንጠቀት ወዶር ኤሪትርይን ዕዉት ኤሪትሪ ሻብ እግል ለህሌ፣ ክምሰልሁመ ለኢልትቀደር አለቡ ለልብል ክቱብ ብሕስ እብ ኤሪትርይን ሸባባት ወሰብ ምህነት ቀደመ። መጥመጦር እሊ ምን ለትፈናተ ድወል እግላ መጸው ወከይል እጀኒት አማነት ዲብ ሀውየት ወጠን፣ ተእሪክ፣ ዓዳት ወሰዋልፍ መሓደራት ክምሰል ተህያበ ምነ አካን ለበጽሐተነ ሐብሬ ተአፍህም። መሕበር መደርሲን ኤሪትርያ ፈረዕ አቅሊም ምግብ፣ ዲብ አቅሊም ለሸቁ መደርሲን መቅደረት አንፋሩ እግል ለአዳቅብ ወእት ዐመልየት ደሪስ ወአድረሶት ለቦም ቱ ተጃርብ እግል ልትባደሮ ለአመመ መሓደራት፣ ዲብ ዮም 20 አብሪል ዲብ አስመረ ሰርገላ። መስኡል ፈሬዕ መደርሲን ምደርስ አፈወርቂ ገብረእዝጋብሄር እተ ሀበዩ ሸሬሕ፣ ዐመልየት መናህጅ ዲብ አግቡይ አድረሶት ለትበጥር ሰበት ኢኮን፣ መደርሲን ምስለ ጠቢዐት ወምነ ወኬን እግል ሊጊሶ፣ ክምሰልሁመ መደርሲን ወመዳርስ መዓወነቶም እንደ አደቀበው እብ ሸቅል ሕበር እግል መሳሌሕ ሕበር እግል ልክደሞ ትፋነ። ዲበ ፈሬዕ ተዕሊም ዓም በዐል መቅደረት አካዳሚ ሙደርስ ምክኤል ፍስሀየ ዲበ ሀበዩ መሓደረት፣ ክል ሙደርስ ዲብ ሸቅል ሕበር እንዴ አምነ እግል ልትበገስ ወዲቡ እንዴ ጨቅጠ እግል ልሽቄ፣ እብ ሸቅሉ ወፍሬሁ እግል ልሽንን ደማነት ኖስ እንዴ ጠወራ ዲብ ደረሳሁ አማነት ኖስ እግል ለአስብቅ፣ ክምሰልሁመ ከብተ እጅትማዕየት እግል ለዓቤ ወመካይዱ እግል ለአስነ መክረ። እምበል እሊ፣ መደርስ አምሩ እግል ብዕዳም እግል ለሓልፍ ወለነቅሰት ምኑ እግል ለአትምም፣ ሰዋልፍ ወለመሸቁል እግል ልታቤዕ ወለአቀድም፣ እብ መሰባል እግል ልሽቄ ወሜርሓይ እግል ልግበእ ክምሰል ቡ እብ ፋይሕ ቀደመ። እሊ ለመስል ሲሚናራት ወወራታት ብዕድ እግል ለአተላሌ ክምሰልቱ ምነ መሕበር ለረከብናሀ ሐብሬ ተአፍህም። ዲብ ጸዕዳ ክርስትያን ሙዴርየት በሪክ ዝያድ 1000 ደረሳይ ካልአይት ደረጀት ዲብ ዮም 20 አብሪል ኬዋ ሕፍዘት ማይ ወትርበት ሰርገለው። ለበርናምጅ ክፋል ናይላ ቀደም ከረም ለልትከረር በርናምጃት ለፈግረ እግሉ 70 ሄክታር ዲብ ገብእ፣ ለ15 ሄክታር ክምሰል ሰርገላ ወኪል መክተብ ውዛረት ሐርስ ዲባ ምዴርየት አሰይድ ምሕረተአብ ብህልቢ እግል ኤሬና ሐበራ። ዲበ ምዴርየት ለሀላያ ክልኤ መድረሰት ካልአይት ደረጀትመ ሕድ ለመስል ወራታት እግል ልሰርግላ በርናምጅ ጽቡጥ ክም ሀለ እንደ ሐበረያ፣ ውዛረት ሐርስ ለበርናምጅ እግል ልትዓወት ለልትሐዘ መዳሊት ወደ ክም ህሌት ወደሐ። መደርሲን ወዋልዴን ዲበ ሀበው ረአይ፣ ክል ሰነት እብ ደረሰ ገብእ ለዐለ ሸትል ፍገሪት ትትረከብ ምኑ ክም ህሌት እንደ ሸርሐው፣ ፊራሮ ዐማር ደረሰ ወሸዐብ ኦሮት ከእብ ደዋይሑ ለሰርጉሎ ኬዋ ገማል እብ ንዝምት ገበይ እግል አተላለ ትፋነው። እት ምዴርየት ማይ ምኔ ፈዛዐት ምጅተማዕ ዲብ ቃኑን እንዴ ዐቤት ጀረይም ወዐገብ እግል ልንቀስ ለአመመት መሓደረት ተህየበት። ዲባ ዲብ ዐዲ ናሊ እግል ሸዐብ ዲብ ሽቢህ መዲነት ማይ ምኔ ሄኒ እግል ደረሰ ካልአይት ደረጀት ለተህየበት መሓደረት፣ ቃይድ መርከዝ ፖሊስ ለምዴርየት ናይብ ተለንቴ እንድርያስ ተስፈገርጊስ ወመስኡል ዳፍዖት ጀረይም አሰይድ ዐብለሎም ተወልደብርሃን፣ ወራታት ፖሊስ ዶር ምጅተማዕ ዲብ ዳፍዖት ጀረይም ውብ ደረሰ ለገብእ ዐገብ ወመሻክሉ ክምሰሉመ ፈርግ ጀረይም ወዐገብ ለከስስ ተውዴሕ ፋዬሕ ሀበው። ህቶም የአምር ቃኑን ምን ፈሬዕ መስኡልየት ክምሰል ኢለድሕን እንደ ሐበረው፣ ጀረይም ለሰብቦ መሻክል እንደ ፈመው እብ ቃኑን እግል ሊጊሶ ዋልዴን ሄኒ ጀኒቶም አከይ መዋዲት እግል ልሸነክ ምኑ ጅህዶም እግል ለአዚዶ መክረው። መሽተርከት ፖሊስ ለልትሀየብ አትፋዝዖት ዲብ አምዕላይ መናበረቶም ወእምን ድዋራቶም አህምየት ዐባይ ሰበት ተ፣ አተላላይ እግል ለህለ እግሉ ፋነው። እሊ ክእነ ዲብ እንቱ ስካን ምዴርየት ማይ ምኔ ዲብ ዮም 16 አብሪል ምስል ምዲርለ ምዴርየት ሌተናል ኮሎኔል አብርሃም ሀይለ ዲባ ወደው ህድግ፣ ዲብ መጋድዕ ክደማት እጅትማዕየት ወባልሖቱ ዲባ ገብእ መዓወነት ሀድገው። አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ዮም 21 አብሪል ዲብ ስሪላንካ ዲብ አብያት ክስታን ወፈናድቅ ለአመመ ለትነዘመ ህጁም ውላድ ካርጅ ለአቡቶም ምን ለውሕዶ 160 ነፈር ቀተለው። ዲብ ለትፈናተ ድዋራት ለዐድ ሰማን ህጁም ቀነብል ክምሰል ገብአ ሀያት ለዐድ ዲብ ለሐብሮ፣ ድምዓም ለቡቶም ዝያድ 400 ነፈር ጅርሓም ሰበት ህለው፣ ብዝሔ ለማይታም እግል ልወስክ ክምሰል ቀድር ሐበረው። እብሊ ለትነዘመ ክምሰል ዐለ ለሸርሐ ህጁማት ምን ለውሕዶ አርበዕ ቤት ክስታን ወፈናድቅ ክምሰል ዘበጠ ተአመረ። መስኡልየት ለህጁም ለረፍዐ ጀህት ክምሰል አለቡ ለትሐብር ሕኩመት ስሪላንክ፣ ሙጅርሚን እግል ትትነዔ ናይ ዶሉ እዋን በጽዓ ዕልንት ክም ህሌት ተአመረ። ቅብለት ኩርያ በርናምጅ ነወዊ እባ ከስስ ምን ጌብያይ እምን ወጠን አሜሪካ ጆን ቦልተን ለመጽአተ ዐገብ ዲብ ዮም 20 አብሪል ሰቀተ። ለዐድ እሊ ለሰቀት፣ ቦልተን በርናምጅ ነወዊ እግል ተአብጥር ከድም ክም ህሌት እንዳ ተዐገባ፣ ምስዳር እግል ትትነሰእ እተ ሐቆ ለሐዘረቱ። ውዛረት ካርጅየት ቅብለት ኩርያ ዐዳ በርናምጅ ነወዊ እግል ትደምር ትትሐረክ ክም ህሌት እንዴ ሸርሐት፣ ጌምያይ እምን ወጠን ጆን ቦልተን ለህቦዩ ሸሬሕ ተጠውራት ዲፕሎማስየት ሽብህ ጀዚረት ኩርያ እደ ክምሰል ወደ እቱ አፍሀመው። ምን ካትብ ሕስር ካርጅየት አሜሪካ ማይክ ፖምፕዮ እለ ልትመስል አትዐገቦት ክምሰል ቀደመት እተ ለሸሬሕ ሕኩመት ቅብለት ኩርያ፣ ፖምፕዮ ምን እላ ወሐር ቅድየት ሽብህ ጀዚረት ኩርያ እግል ልትወርከ ምና ክምሰል ላኬ ተቃሪር ለሐብሮ። እብ በዲል ጣቀት ለትትሐረክ ናይ ሰልፍ ጀልበት ዲብ ዮም 20 አብሪል ዲብ ማይ ሆላንድ ጀረበት። ለእብ ጣቀት ጸሓይ ወወለውል ክምሰሉመ ጋዝ ሃይድሮጂ ለትትሐረክ ጀልበት፣ በቃዐተ እግል ተርኤ ዲብ ማይ ዝያድ 50 ደውለት እግል ተአተላለ ክምሰልቱ ሸረሐ። አግደ ሀደፍ መሸቃይ እለ ጀልበት ብትሮል እንዴ ትባደረት ብክስሐ ማይ እግል ልትሀወን ክምሰልቱ ሸረሐ። ምን መራክብ ወጅላብ ዲብ ማይ ለልአተ ብትሮል፣ ኦሮት ምን አግደ ክስሐ ማይ ለሰብብ መዋዲት ክምሰልቱ ተቃሪር ድዋር ለሐብሮ። ሓይሳም ወሓይሳት መተንስየት ናይ ዮም ምሴት አክባር ትግረይት እትላ ታምም ሀላ። ምስለ ተሌ በርናምጃት ምሴት ኬር ወበርከት።